ପଛାଡୁ ଇଏ କରିବ ତାର ଭୁଲ। ଲୋକଟା ଠିଆ ହେଇଛି, ଆମେ ତିନି ଗାଡ଼ିଟା ନେବୁ ନାଇଁ, ଦେଖ ଦୁଇଟା ଯାକ ଖତ। ମୁଇଁ କାଣା ଭୁଲ କାମ କରିଛେଁ? ଭୁଲ ବୋଇଲେ ତ କୁଟିନା ପଇଲା ଆଉ ଭୁଲ ହେଇଛି। ଭୁଲ ବୋଇଲେ କୁଟୁଲୁ ନା, ହେଟା ଭୁଲ। ନାଇଁ କୁଟିଥିଲେ ବୋଇଲେ ଭୁଲ ନାଇଁ ରେ। କୁଟୁଲୁ କାଇଁ? କୁଟୁଛି, ମୁଇଁ ଦେଖୁଛି ଆମ ବାପ। ତୁଇ ତ ବ୍ରେକ୍ ମାରନା, ଡିସ୍ପ୍ଲେ ତ ବ୍ରେକ୍ ରେ। ସେ ମାତ ଚୁତୁ ଉଠା। ତୁଇ ବ୍ରେକ୍, କେତେ ଡିସ୍ପ୍ଲେ ତ ବ୍ରେକ୍। ଯୋଉଟା ବୋଲୁ ହେଟା ବ୍ରେକ୍ ତୋର ରହିବ। କେତେ ପିଇଥିଲୁ ତୁଇ? ତୁଇ ଏତେ ବେଲେ ପୁରା ଠିକ୍ କରିଯିବୁ ରେ, ଗାଡ଼ିଟା ସାଇଡ୍ କର ଆଗ କଥାବାର୍ତ୍ତା। ମଝି ମଝି ଗାଡ଼ିଟା ରଖିକି। କିଛି ନାଇଁ କରି, ତ ଗାଡ଼ିର ଆଗ ଆଡ଼େ ଉଡ଼ିଗଲା, ହେଥିଲାଗି କିଛି ନାଇଁ କରି। କିନେ ଫାଟବା, କିନେ ଫାଟବା, ତୁଇ ତ ଭଲରେ ଆଗୁ। ଆଣ, ତ ଗାଡ଼ି ଆଣ, ସାଇଡ୍ କର, ସାଇଡ୍ କର ଗାଡ଼ି। ଏଇ କଣ ତା ବାପା। ତମେ ଜାଣିକିରି ମଝିରେ ତମ ଗାଡ଼ି ସାଇଡ୍ କର। ଗାଡ଼ି ସାଇଡ୍ କର ରେ। ଗାଡ଼ି ସାଇଡ୍ କର। ନାଇଁ, ଏନ୍ତି ମା ଭଉଣୀ ସମସ୍ତେ ଅଛନ୍ ହେଲା। ସମସ୍ତେ ଅଛନ୍, ମୋର ଆଉ ନାଇଁ, ନାଇଁ, ଠିକ୍ ଅଛି? ଗଡ଼େଇକି ସାଇଡ୍ କରିବୁ, ଚାବି କି ଦେ? କିଏ? ଚାବି ନେବେନି? ଚାବି ନାଇଁ ଦିଅନ୍ତି, ସେ ସାଇଡ୍। ଚାବି ତତେ ଦେବେ କି? ଗଡ଼େଇକି ସାଇଡ୍। କେତେ ପିଇଛି କି? କେତେ ନାଇଁ ଭାଇ, ନାଇଁ। ଇଆଡ଼େ ଜାଗା ନାଇଁ ନା ତାକୁ କାଟବା ଲାଗି। ହଁ, ଏଟା ଜାଗା ଅଛି ନା। ସେ ମରି ଗଲା, ସେ ଆଣି ନା କୁଟିଛି। ଆଘ ଲୋକ କେଡ଼େ ଘାଇଁ ଟିଙ୍କି କିନା ଆମଠୁ ପଡ଼ିଛି। ଗାଡ଼ି ଗୁଡ଼ା ନେଇଯିବ। ଏଟା ପୁରା ହାତ ହେଇଗଲା। ଏଟା ପୁରା ଚାପି ହେଇଯାଇଛି। ଏଟା ପୁରା ଚାପି ହେଇଯାଇଛି। ନାଇଁ, ଆମ କିଛି ନାଇଁ। କିଛି ନାଇଁ ତ? ନାଇଁ। ପଛଆଡ଼ୁ କୁଟି ଦେଇଛି। ହଁ, ପଛଆଡ଼ୁ କୁଟି ଦେଇଛି। ଏଠି କୁଟି ଦେଇଛି। ଏଟା ମାଗିକିନା ଆଣିଛ, ତାକୁ ଭିତରକୁ ପଳେଇ ଯାଇଥିଲା ଏଟା। ଭିତରକୁ ପଳେଇ ଯାଇଥିଲା। ଆମ ଦେହ ଯାକ ଦେଖୁଛି କି ନାଇଁ, ଖତ ମୁହଁ ମୁହଁ। ତମେ କେତେ ସ୍ପିଡ ନାଇଁ ଯାଉଛ, ତମେ ଖତଟା ଅଛି ଆଗରେ, ତମେ ଗାଡ଼ିଟା ଚଲଉଛ ଯେହେତୁ। ନାଇଁ, ତମ ନିଜ ଗାଡ଼ିଟା ଯେହେତୁ ଚଲଉଛ, ଖତଟା ମୁଇଁ ମଡ଼େଇବି କେମିତି ଭାବା କଥା ନାଇଁ। ମୋର ଗାଡ଼ି ଛୋଟା ଗିଆ, ଜାଣିଲ? ଏ ପିଲା, ତୋର ତ ଭୁଲ କଲି, ତୁ ଆସ୍ତେ ଆସ୍ତେ କରୁଛ, ଜାଣିଲ? ଛୋଟା ଗିୟର ପକାବି, କେନ୍ତି କି ଆଇବି ମୋ ଗାଡ଼ି କୁହ ତ? ଛୋଟା ଗିୟର ପକାଇବ ନା, ତୋତେ ଗାଡ଼ି ଯଦି ତୋର ଯେ ଇଏ କଣ୍ଟ୍ରୋଲ କରିବା ପାଇଁ ନାଇଁ, କାଇଁ ଗାଡ଼ିଟା ଚଲଉଛୁ? ହାଁ? ଗାଡ଼ିଟା ଯଦି କଣ୍ଟ୍ରୋଲ କରିବା ପାଇଁ ତ ନାଇଁ, କାହିଁକି ଚଲଉଛୁ? ବାପ କିରା ହୁଏ? ମୋ ଦିହ ମୁଣ୍ଡ ପୁରା ରଚେଇ ଦେଇକିରି ଆଇଛୁ। କେବେ କେତେ ସ୍ପିଡ ଆଜି। ଚାଲ ଦେଖ, ମୋ ଗେଟ୍ରେ ଦେଖ କେନ୍ତି ଖତ ଚିଙ୍କିରି ଅଛି। ଚାଲ। ହେଠୁ। ତା ରାସ୍ତାରେ ଏଇ ସିଧାରେ ତରାତରା ଅଛି। ମୁଇଁ ଦେଖୁଛି ବୋଲେ ହେଠୁ, ମୁଇଁ ହେଠୁ କହୁଛି, କକା, ଅଟକ ହେ ଗାଡ଼ି ବାଲାକୁ। ମୁଇଁ କହୁଛି, 8143 ଲେଖା ଯାଇଛି ଗାଡ଼ି ନମ୍ବର, ମୁଇଁ ଟିପି ସାରିଲି ନା। ମୁଇଁ କାଁ ଯା ଦେଖୁ କକା, ହେ ଗାଡ଼ିରେ ଠିଆ ହେଇଥିଲି ବଲଦ ଲାଗି। କେତେ ପିଇଛ? କେତେ ପିଇଛ? ତମ ଆଠୁ କିରା କିରା ହେଇଛି ଏଇଟା? ଗାଡ଼ିରେ କାଇଁ ବାଜଲା? ଏମାନେ ପରସ୍ପର କୁତକୁତା ହେଇଯାଉଛି, ଆଠଟା ଫାଣିକିନା ପଡ଼ି ମଲା, ଗଡ଼ଗଡ଼ି ପିଲା ପଡ଼ି ମଲା। ଗାଡ଼ିରେ ଟେକି ଗଲା, ବୁଝିଲୁ? ମୁଇଁ ତୁମର ସେ ତାକୁ ତୋ ରାଇଟ୍‌ରେ ସେ ଅଛନ୍ତି, ତୁଇ ଲେଫ୍ଟରେ, ପାଖେ ଯିବୁ କି ପାଖେ ତାକୁ ମଜା କହୁଛ, ଆସେ, ଆସେ, ମୁଇଁ ତ ଦେଖିଁ। କେନ୍ତି ବାଦଲା? ଦେଖିଲୁ ତ ବାଦଲା କେନ୍ତି? କେନ୍ତି ବାଦଲା? ହଁ, ତ ଆଉ ଥରେ ସ୍ପିଡ୍ ଭାଇ ବନ୍ଧୁ କରିକି ଏତିକି ରଖିଲି। ଆଉ କିଏ ହେଲେ ଗୁଣ୍ଡ କରି ଛାଡ଼ତା ନା, ଜାଣିଛୁ? ଗାଡ଼ି କଥା କହୁଛୁ, ତାପରେ ଗାଡ଼ି ନେବୁ, ଯା, ତୋ ମାଲିକକୁ ଡକା। ତୋ ମାଲିକକୁ ଡକା, ତାପରେ। ତ ସେ କଣ ହବ? ଗାଡ଼ି ଆଉ ଚାବି କୁଆଡ଼େ ଦେବେ ଯଦି? ଗାଡ଼ି ଭିତରେ ଭରିକି ରଖିଦିଅ ବୋଲ। ଭିତରେ ଭର ପଞ୍ଚାୟତ ଅଫିସ ଭିତରେ। ଗାଡ଼ି ଭିତରେ ଭରିକି ରଖିଦିଅ ବୋଲ, ସଇଲା କଥା। କୁହ ହବ? କୁହ। ଏଇ କ୍ରସର। କୋଉ ଗାଁ ତମ ଘର? ତମ ଘର କୋଉ ଗାଁ? ଦାମୋଦରପୁର ଗୋ। ମୁଇଁ ପୁରା କୁଆଡ଼େ ଦାମୋଦରପୁର? ନାଇଁ, ନାଇଁ, ଏଇ ମନ୍ଦରବାହ ଦାମୋଦରପୁର। ମୁଇଁ ପୁରା ପରଫେକ୍ଟ। ଅବେ ମନ୍ଦରବାହ ଦାମୋଦରପୁର ତ ଘର? ନାଇଁ ଗୋ, ମୁଇଁ ହେନ୍ତି ନାଇଁ, ବେ ନାଇଁ ବୋଲ। ବ ବୋଲିକି ବେ ବୋଲି ତ ପାଟିରେ କିରା ଶୁଣୁଛି। ହଁ ଗୋ, ମୁଇଁ କହୁଛେଁ ତମକୁ ମା ବୋଲି ହିସାବ କହୁଛେଁ। ମୁଇଁ ହଁ, ବ ବୋଲିକି ବେ ବୋଲି। ଓ ପ୍ରଭୁ, ତମକୁ ଜୁହାର କରୁଛେଁ। କେତେ ପିଇଯିବ? ଦିହ ମୁଣ୍ଡ ଯାକ ଖତ କରିକି ଆହୁରି ତୁଇ ଆହୁରି ଚୁକ୍ତି କରି ଯାଉଛୁ। କୁଆଡ଼େ ମଙ୍ଗୁଳୁ ନବା ଗାଡ଼ି? ମଙ୍ଗୁଳୁ କିଏ ହୁଏ? କୁଆଡ଼େ ଗାଡ଼ିଟା ନେଇକି ଯିବ? ଇଏ ରଖିଛି। ହଁ, ହେଟା ଲକ୍ କରିଦିଅ, ଏ ବାଟ ରଖିଦିଅ। ଏ ରାଜୁ, ହୋମରେ ରଖିଦିଅ, ଲକ୍ କରିଦିଅ। ଗାଡ଼ି ଅଛି, ପଳ।